መንጌል ጾር ክቡድ ለስመ ሸንገል፣ ባዕሉ ኢሰክብ ሀመት ሐንገል። መንጌል ቱ ፈጅር ሐቴ ሐድግ፣ ዎሮት ከዘርኡ እግሉ በድል። ነፍስኪ ታመት ወሸቅላት ሐቆ ማከሬኪ ቆፎ ስካብ እግል ንስአኪ። ከፎ ክትረስዕ ጸብር እንዴ ከዳቢ። ናይ እማቼ እንዴ እቤ ካልእ ሰምኑ ዱሩት ህሌኮ። እብል ሓለት እለ ሐቆ ታህለ ሕኖት ትበደላ። ምነ አመት ህሌኮ ስፈር እግል አትርፈኒቱ። ብርድ አስመረ ናስበካ ለማን። ደሐንቱ። እተ ሰልፍ ጀደደ ዲቤ። ሐር ላኪን ሕሱፍ ሉላም ሰበት ዐልናቱ መስለኒ። አይዋ። ሄሎ ሳሚያ። መርሐባ። ሳራ ህሌት ምስልክን? ክራሽ ወጅዐኒ ለከማን። ክምስል ሚ በለን? አና ተዕምሪ ተጀረ። ሚ ትብል መስለኪ? Symptoms of 2 months pregnancy መባህለቱ። እት ከዋጃት አናት ወሲት ምስል ልትሐጸቡ። ከአነ ሀየኒ ጸላም አና፣ ጻዕዳ ያነ፣ ንተአብዶም ከምሰል ነሰእከኒ ጻዕዳ እግልከ። በስ። ወላ هي بس، لا، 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 خلاص، ما أستاذ ሳሚያ ቅሩብ ሰላዲ ናቅሳያ ምነ ከደሀብ ወሰከት። አብሽርኩም፣ ሐተ ለተፈርህ ለኪ። ሳረ ሰሓተ እኮ ህሌት። ምግብ ትግበእ ግሩም ህሌት። ሙኒርቱ። ኦ፣ ማሻአላህ ወተባረከ። መጽአ ሀለ? አረ መጽአ። እለ ወለ ተባእካን ሐቴ እንዴ ትመሊት ምን ሄና። እብ ንየተን ለሰአልናከ ሕጭግ እንዴ ተእግለን ብለ። ላዝም ትን። ደሐንቱ። አሰናይ እብ ደሐን ወእግል ደሐን ገብአ። ላ፣ ላ፣ ማዕለሽ፣ ሞባይሌ ምስል ሳራ ዐለ። ስልክ ቀበተ ገፈለ። ምሽክለት አለቡኒ። ከላስ ሐቢቢ፣ ፈጅር ንትዋጀህ። ሀለ እድሪስ ቱ እሊ። እሊ በስ ግሌ ደሙ ንብላካ ሌኩ። ሽቁል ናዬ ቱ። ሰምዐኒ ሌካ? እብ ዕደትና ርብል እስዴ። ዓፋ። ሳሚያ፣ እለ ጎማት ወትምኔት ኩል ናይ ዐለት። መግራየት ቀየርኪ። ሕሳብኪ ቀየርኪ ሙሽ? ለእንተ ትብሉ ህሌክ ሀገጌት ልትፋሀመኒ ይህለ። ሰላም ዐለይኩም። አልሐምዱሊላህ። كيف الحال؟ خلاص يا جماعة، ديكم عشاء. نرى. تابع، تابع، عرف. تفضلوا. يلا. تفضل. تابع. أيوة. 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 ከላስ ለሐስለ ሐስል ዕያደት መጊስና ወርክቡ ምንኪ ወሐሬ ክም ምራድኪ ትወዲ። ከኪን ቅረብ ምኔ። ኩለ መሻክል እምበር ምንካቱ። ከአና ክእና እንገብእ ወክእና እንወዴ ይእቤ። አመል ጸላም ክፎ ተ ለአመል ምስልከ ተአምሩ ከተየ አምረትከ ሚ ገብእ? ሳራ፣ ለእሙር ኩሉ እብ ሰበቤ ቱ። ምናተ ረቢ ሐቆ መቀስንያ እግልና ሚ እግል ንውዴ? ወይ ፈንጂ፣ ግልሞ ወለትኪ። አናተ ዕምርዬ ተሐጨረ። የሬት አምረትከ ሚ ገብእ? ሳራ። ጸላም ታቦት አወልኮ ምስልከ። ሳራ፣ አዜ ሐቆ ክልኤ ወርሕ ለገይሶ ዐለው ምስሎም ክትትበገሲ ቱ። ማየ ትበገስ? ክባድ አርካቢ ትሬኒ ሜጋል ወጀው አፍለግ ትበል ሐዘሌ ዳዊ። እግል እንድኡ ምንኪቱ። ሐቆ ማል ሕኖት ጌሰት ምንከ ከላስ እግላ ትትገሴ አለብኪኒ። አናተ ዕምርዬ ተሐጨረ። ወይ፣ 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 ችግል ወለትኪኒ። ስልበል ሐደኪኒ። መን? መን? መርሐባ። ሐማም ዐልኮ፣ ማዕሌሽ። ሳራ ይሌት ነው። ሳራ እግል ትምጸእ ቱ ህሌት። እተ ትትባጠረ። ሚ ቱ ደሐን? ሳሚያ። ምን ገ ሳራ? ደሐን ኢኮን? ደሐን ተ፣ ደሐን ተ። ክርክድ ሄረ። ላኪን አዜ ምስልክን ክትትበገስ ኢኮን። እንዴ፣ ሳራ ሰናት? ዳዊት፣ አፎ ኖስኩ ኢተሓለፎ እግለ። ሐር ኖስ ወደፍዐተኩ። ለቅድየት ናይ ሰላዲ ኢኮን። ሽወያ እት ሕድ ሰዓትነ ወብዕድ ሱዱፍ ህለ። ዳዊት፣ እግል ምን ማን ወልጋሉብ ትብል ህሌከ? አፎ ለአባይ ተስእለኒ። ሳሚያ፣ ሳራ አምሰ። ሳሚያ፣ እንተ አዜ እግል ትስተያ ወትሳጅዕያ ህለ እግልኪ። ሰሚዕኒ ህሌኪ? ሐቆ ክልኤ ወርሕ ለሕነት እንዴ ደርገኩ ምነ ክትዐሬክን ቱ። ወለ ለለሻቅል ኢኮን፣ ሸበት ዓዲ ቱ። በስ ለምዕሎታት ሰኒ ሐሰብናሁ። ውይ፣ አነ ሰራሕቼ። ያ ረቢ ኖስከ ህሌከ። ያ ፈራጅ ራሒም። ውይ፣ አነ። ሳሚ ሐጄ፣ ሳራ ኩሉ ኩሉ ንየተ እት ዕንብዕክ ግትር አለባኒ። ወአነ እብ አማን እብለክ ህሌኮ ሐቆ ክልኤ ወርሕ ለሕኖት እንዴ ደርገኩ ምነ አሰርክን እግል ንንደአ ቱ። ሰሚዕኒ ህሌኪ? ከላስ ኮይስ። አዜ አየ ህሌት? ህሌት እትሊ ዶላብ ሕብእት ህሌት። ከላስ ላኪን መሳኒት ለሐዘያት ለሀበል። ኮይስ ላኪን ሳሚ፣ በደል ምስልና ማፎ በይንኪ ትረኪቡ። ከስብ ናሆምዬ። እላመ ቀላል ተ። ሳሪ ወአቅብሊኒ ምሽክለት አለቡ። ከላስ ኮይስ ናፍረኩ። ኮይስ። ቤቱ ሳሪ ይሌት? ይሌት ምፋደረት ይሌት። ሳራ፣ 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 ሳራ። ሳራ፣ ምን ገብአኪ? ሐመት ህሌት ለዕማል። ዳዊት፣ አፎ ሐኪም ኢትነስአ? ደሐን ቱ እንተ ጊሰ አዜ። ምሰ ሰፈር ሰበት ብክም ጊሰ ዓፋ። ወአነ ምስል ምሮ ገለ እግል ባስር። ሳሪ፣ ረብ ልዓለሚን ምስልና ይቀስም። ኢንሻአላህ ተዓሪና ምን በልጅ። ሄሎ ዳዊት። ሄሎ ሙሉክ። ሙሉክ ሐሰብክ ርድኢኒ። ሐሰብክ ርድኢኒ። ሳራ ሕምት ዲብ ህሌት። ሀ፣ ወይ አነ ሕቼ ምን ገአት? ሽፈጊ፣ ሽፈጊ። አርወሐተ ሴነ ግሌት። ሙሉክ፣ አሁ ክነ ሻቀልክ፣ ደሐንኪ ቱ? ለመለሄቼ ሳራ፣ ሕምት ልብሉኒ ህለው። ከበገት አህር ነተስል ቱ፣ መኪነት እበ ነምጸአኪ። ላላ ደሐን እንቱም ሐረት ዐዶን፣ አነ በገረ እግል ኢጊስ ቱ። ከላስ ዳዊት መጽአካ ህሌኩ፣ ሓድር። ከላስ መርሐባ ሽፈጊ። ሳሚ፣ እንትን ጊሳ፣ አዳም ኢልርኤክን፣ ወአነ ምስል ሙሉክ ገለ እግል ባስር ቱ። ሳሚ፣ አስምዒና። አዳም ኢልርኤክን ጊሳ ሳሚ። ከላስ ስምዒና ሳራ፣ አዳም ኢልርኤክን። በጋ አጊድ እተስለ ዲብ አይ ሐያት ሐቆ ሀለ እግል እሳዕደክን። ከላስ፣ ከላስ፣ ሰኒ፣ ጋሰት ሌኮ። ሰማዕኒ ሌከ፣ ከላስ፣ ሳራ፣ ቅረጽ፣ ቅረጽ። ሰኒ። ለዐለኩም እኩም እግል ግዝአነ። በኔ ቀረበ እምቤ ሰኒ፣ ወያናሕኩም ባይቼ። ሰኒ። ሰኒ። ሳሚ፣ ሳሚ፣ አና እግልና ስምዕና፣ ና ሳሚ፣ አዳም ሳሚ። ክም ዳዕለ ባድር ሕጀ ዘመመላ። ከላስ ሳሚ፣ ሳሚ። ምስል ሙሉ ገረኝ ባሱ፣ ትጊሳ በስ። ሳሚ፣ ሳሚ፣ አና እግልና ሳራ፣ ተሓኪቱ? ቤለኩ ሕጂ። ከላስ ዕምርዬ ፈጥረ። አብሽርክ ሳራ፣ ኤማን ወደይ። አነ ሸሌኮ። እሲት ህሌት፣ እዴሃ ብርድት ወዑትት ተ። ዲባ እንደ ነሰእኮኪ፣ አኪድ እግል እንደኦም እንኪ ትሰሚ። አሰብኩ ምሮክ ሕጂ። አኪድ ክትፋስ እንደ ይዘርሕ ሐግሒጉ ምን እየ። አብሽርኪ፣ አነ ሸሌኮ። ሐቴ ትገብኢኒ። እለ እሲት ልግለ ብለክሌኮ። ከም እነ ናይከ ሓለት ብዙሕ ምን አፍ ሞት እድሕነት ተ። አዜ ሔኒ ዳዊት እንደ አሰልኮ ሐክላ ብሎ ምንኪ። ዳዊት ንቡ። ኩለ መሻክል እምበር ምኖቱ። ሀማረ ትጻወረት ለሌኮ። እምበሌ ኦሮት ይትግመይ። ቱቱ። እሳት አቅሳና ወኦሮት አትነማ። ሐርባ አናት ልትሐመቱ። ከላስ፣ ከላስ፣ አብሽርክ ሳራ። ኢትብከይን አባይ ክልብከ። እላማ ጎማት ሰኔታ። አዘ ላኪን፣ ነዕምን ናብሬታይ ገሌታይ ብልዐይ። ይሐዜኒ። ነብራት ጼናሆት ቦለሉ ደብኪ ሐዜኒ ብሎ። ኬናሪ ምኔ። ላ፣ ላ፣ ሳራ። ላዝም ልትብላዕ ሀላ እግልኪ። እለ ዕላጅ ለእግሉ ነሐስብ ህሌና። ክቡድ ቱ፣ እምበል ናብራ ይገብእን። ወለእሲት ሄነ ናብራ ሐቆ ማይ በላዕክ ግትእበት ናት ሳራ። ይሐዜኒ ብሎ ከጫኔ ገና። ኬና ቢሪ ምኔ። ጼና አቤት ሌቡ። አንቲ ብስምላ በል። ሐቴ ትገብኢኒ። ብስምላ። ሙሉክ፣ ደሐናቱ ሚ ገብአት? ደሐንቱ ዳዊት፣ ብዙሕ ተሻቅለ ለውኒ። ከጽማቅ አምጽእና ምን ድካን? ይሐዜኒ። ተቅለሰት ሊኮን ራስ ሊኮ በጀበት ጤር ሂሌትኒ። ደሐን ዳዊት፣ ብዙሕ ተሻቅለ ለውኒ። አነ ኖሼ ከፎ ከም ወደ ኖሼ እግል አስእለካቱ። ዳዊት፣ ክል ክሉክ ስማዕ ሐሰብከ። ከላስ ሳራ፣ ለእለ ትብሌና ግን ንውደ ራዳእነ። ከላስ ዳዊት፣ እንተ ምስል ያሲን ተከደም ጽንሑኒ፣ እግል እምጸአኩም ተ አነ። ከላስ። ከላስ በጋ ንዕማይ። አዘ እንቲ አቅበሊ። ወአነ ምን ቤት እግል ከምከምቱ። ወአክባር ያሲን እንደ ወዴኮ መሴጅ እግል እክተበኪ። ሰኒ? መርሐባ ሳሚያ። ላኪን ዐድ እግል ኢልሸኩኮ እትክሲ ሕሳብ ኩደይ ሰኒ? ምሽ ለትዕረፍኪኒ ትክሪን ሰኒ? ዛት ምን አቅደት ልከበተና ለለናስ ርኤኪ መለህዩ እግል ያሲን ቱ። ሐተ ለተፈረህ ለብናኒ። ውይ፣ ከንዶእ ሳሚያ ሕቼ። አነ በህመት እለን ሰለስ አምዕል ስካ ወቀሳን ስእነት ህሌኮ። አብሽርኪ፣ እንቲ ናይ ሰለስ አምዕል ትትሃገይ ህሌኪ። ሰለስ ሰነት ምን መድረሰት ጉስያም ህሌነ ሕነ። በደል ገሳይ ካርጅ ነፈዐነ ሐቢብቲ። ደሐን ከላስ ሰኒ። ከላስ። የላ። ዳለይ ሰኒ። ሀ ዳዊት፣ ደሐን? አቤ፣ ኩሉ ዲብ ምሉክ ሕደጉ። ምሉክ ፋርሰት ተ ኖሰ እግል ተአትምሙ ቱ። ኢተአሎብጥ። ምሽክለት ዲብ አትከሬኩ። ያሬት ለአምዕል ስፉር ምን ገብእ ምን እሊታት ወደሐንኮ። ኩሉ መክቱብ ምን ረቢ ቱ። በገ አነ አመት በገሸ እግል እውዴ ቱ። ሙሰ ወሰለሞን ኬን ሕለፎ ምነ ብሎከ ጽንሑኒ ብህሎም ሀሌኩ። ወሳምያ ወንዕመ ህዬ ምን እንሰር እግል እጽዐነን ቱ። ረቢ ልስዴከ። አሚን። አነ እትሌከ ሓለቼ እላ ለእላ ትርኤ ሌካተ። ማ ምሽክለ ሐቢቢ። እንሻአለ ኩሉ እበ ሰተትናሁ እግል ልትመም ቱ። እንተ በስ ኤማን ውዴ። ነፍስከ ኢትሻቅል ወአዳም ኢትረብሽ። መዓ ሰላመ። ሀ ያሲን፣ ከላስ በገስከ? አይወ ልትበገስ ቱ ሐቢብቲ። በስ አነ እሊ ዳዊት ወዴኮ ዲብኪ። እሊ ዳዊት ራይሐኪ ምን ገብእ እግልዬ ራይሐኪኒ። መጦሩ ብጠሪ፣ ኢቲሪሙ። ሰኒ፣ ወዶል ተለፎን ወደ ዲብኪ ጥብ በሊ ዲቡ። ኮይስ ሐቢቢ፣ ኩሉ አምር ታምም ቱ። መርሐባ፣ መርሐባ። የላ፣ መዓ ሰላመ። ከላስ፣ አለ ይሰልመ። ከላስ፣ መዓ ሰላመ። አለ ይሰልመ። መርሐባ። ሀሎ ዳርስ ብኼር። መርሐባ ዐሚ ያሲን። በገስኩም እንሻአላ። ሐድረ ንትበገስ ህሌነ። እንተ እግል ገበይ ልገብእ እግልነ ሴፈ አዳሌከ ወለ ልሰዕ ኢመጅዌከ? ላዝም፣ ላዝም። አነ ኖሰ እግሉ እንተ ካፍል። በተሊፎን ተሳልከ ረሲና። አሃ። ከላስ ዮም ላሊ ምስልከ ህሌነ። ወፈጅር ህዬ ዲበ አካን ለለ አምር ህሌከ መስከብ ዲቡ እግል ልውዐሎ ቱ። ወምድር ክም ጻልመታ ዲበ ዕውድውድ እግል ልትበገሶ ቱ ወላሊ እብ ግዲደ እግል ሊጊሶ ቱ። አስክ ምድረ ፈርሆታት ለሐልፎ። ሓድር ዐሚ ያሲን፣ እንተ በስ በገስ፣ ከመ ቀዳምከ ንዋይ ወጂብ አምጼከ ምን ገብእ ሽኩክ ኢቲዴ። እት ወቅተ ተቁርበት ሰልመኒ ቱ፣ ወምነ ወኬን ህዬ ሰልሙን ዐሚ ያሲን። ደሐን ደሐን። እለ ዐፍሽ እለ ምነ እንሳ እንዴ ኢኮርቡ እግል ልጅበቦ እቱ ቱ። መርሐባ፣ መርሐባ። ከለይት ለንዋይ ልቡ ትፋወሽ ህሌኩም ዐሚ ያሲን። አርበዕ ረአስ ቱ። አርበዕ ረአስ ክልኤ ወአት ወክልኦት ብዕራይ ቱ። ለስልመቱ ዶል ልርኡ ኖሱ እግል ልጅበቦ ዲቡ ቱ። ወላሂ ከተአምሩ ማሜ ሕርያኑ ዲብ ንዋይ ቡላት ቱ። ሐ ናይ ከበሳሁ ምን ገብእ ለገኖባተ መፈተይ ተ። ቀዳመ ትጃረ ንዋይ ኖሱ እከ እግል ለአጅብብ ቱ ያ ሼክ። ዐሚ ያሲን፣ ሱስ ራስ ቱ ኢቤልኩምኒ፣ ወለ ዘቡነ ሱስ ራስ እንዴ ቤልኮ ፈሀምኩሁ። ሚ ኢበሉ? ሀ፣ ለሐቴ ሐሜት ወለሐቴ አሬመት ምዬ ቤለ በዐለ ንዋይ ክኢዳላያ። አዜ ካልእ ወክድ ናመጽኡ ዲብከ በሎ። ትግል ወሬ ዳርስ ማለ። ሓድር ያ ዐሚ ያሲን። ከላስ መርሐባ። መርሐባ። መዓ ሰላመ። መርሐባ። ሰት እግል ልብዛሕ ትፋነው። ዓም ዳይሬክተር ፈርዕ እዳረት ወማልየት አቅሊም ቅብለት ቀይሕ በሐር ሰይድ ሚን አሃ ምሉክ፣ መን ቱ? ሄሎ ሐቢቢ። መሊከተ ኑር፣ መስኔቱ ኮሆሌ፣ ሸባሃት እንሻአላህ። ጨንቤከ? ላላ፣ ምና በዲር ዐረቱ በርዶ አዘብ ሐይስ። እንከ ኖስከ ርከባ። እንከ ሳራ፣ ስጠፋት። ሄሎ በል ምስጠፋ። ሄሎ ሙስጠፋ። ሄሎ ሳራ። ሳራ ኩስያቱ። ማሌሽ አትዐብናኩም። ላ፣ ላ፣ ተሻቀል አለብነ። ረቢ ለዓፌክ እንሻአላህ። ሽክረን፣ ባረከላሁ ፊክ። ደሐንካ ምኑ እግል ሀበካ። አሃ መንባዬ፣ ሬክባይ አንቸ፣ ዐጆ ወደጋዬ ሓድር። ከላስ እግል አምጸካቱ። ከጠይብ ጣህር እንደ አትክ መኪነት እባ ለምጽአኪ። ላላ፣ ዕያደት ፈጅር ንነሰእ። ከላስ ጠዋለ ሐቢብቲ። የላ፣ መዐሰላመ። البرية والبحرية والجوية في هذه التدريبات. ዮም ላዝም አቅርደት እግል ንትመዬ ቱ። ላዝም ቱ። ዮም አቅርደት ወፈጅር ህዬ አላሁ ዓልም ወእምበል ለረቢ ወድያ። እሎም ሜርሐትነ ዶል ኢአጥለመው ዲብነ፣ እበ ቀደምነ እለ ገበይ ካይዳም ለልቡሉ፣ ያኒ፣ ከሰላ እግል ንብጸሕ ቱ። እግል ሚ ትትባጠር ህሌከ? እሊ ባካት እሊ አምሮ ይህሌከ ማሚ? ኢለአመምእኒ። ያኸ ምጸት ያሲን እግል ልርኤ ህቱ ትመስለኒ ወእብ ዐረብየት ማጽአት ህሌ። ያ፣ ቀደም ለሀ ወለሀይ ታጽብጠና። ህቱ ሐቆ ዲብኩም መጽአኮ ኖሼ ርሳለት ነድእትኩም ቤሌኒ። ሰብር ውዴ። አማንካት፣ አነ ሸፍግ ህሌኮ፣ ሻፍግ የዕውር ወልድ ልብል። ምን እሊ ደዋይሕ አስመረ እግል ኢሪም መረት ሀለኮ። ኢትሽፈግኒ፣ ቃዝዳማ ለህሌና ገበይ ሰብር ወሐጠር ተሐዜ። ሐሬ ሽፈግ ሽፈግ እት ትብል እት ሀፎር ኦሮ ኢትክሬና። ሐቆ ምን ቀዳምከ ኢትትጀመል፣ እግለ መጸት ሕማጠከ ልትብል ዐለት አቦቼ። አዜ ሕነ ዮም ሐጠሮታቱ መሰባል፣ ወለ ወለ ይሀላ ትነይበረ፣ ብኖእ ሰ አንበጤጣ ምን ከልዕ ፋልሕ ፋግር ሊዴነ በል በስ። መኪነት መጸት፣ መኪነት መጸት። ጽናሕ፣ ሰብር ውዴ። ህቱ ሐቆ ገብአ፣ ኖስ እግል ልፍጠር። በጥራ፣ ህቱቱ። ሰብር ውዴ። ኢተላይታ ነው ይታለጃ። ያሲን ሐቆ ገብአ፣ ለኑር ናይለ ዐረብየቱ ሰለስ መረት እግል ዋለው። አብርሃ፣ አብርሃ፣ ህቱቱ። መስኪነት ሳራ። እብ ሐዝ ከንከኒት ወጥራሽ ረቢ ለአርአየካተ። ትወገሸት ገብኢ። ሐኪም የጌስኩም ሕማመት አመረ? ሐኪም የጌስና ባኒ። ላኪን ለወጃዕ ወለ ሐዝ እግል ልትሀወን ምና እንደ እምበ፣ ድዋ ወጃዕ ወሐዝ ሃይባም ሀሌና። ላ፣ ለሐኪም እግል ቲግስ በ። ቀቤት እነ ደሐን ፈጅር ገይስ ትበ። ፎዚ! ፎዝያ! ለዐንደ ለአላትላ ቡን ሀቢኒ። ምስል ሳራ ተሐት ወለዐል እንደ እምብል ቡን ኢፈቀድነ ወሐተ። ረአሰ ዶራቼ። ሰኒ፣ መርሐባ። ውላድ፣ አዘ ታርፋትና ለህሌት ሐቴ ብሎክ አቁርደት ተ፣ ወህተ ህዬ ለአኬት ተ፣ እብ ፖሊስ ወአምን ትትዐቀብ ህሌት። አዜ ሕና ምነ ወኬን 500 ምትር እንደ ሐላፍና እግል ንጽንሐኩም ቱ። እንቱም ዲብ እለ እንደ ትከሬኩም፣ እለ አኬነት እበ፣ እለ አኬነት፣ እለ ገቤት እበ እንደ ነስአኩም፣ ከሎይ ሕግሰ ደብር፣ ከሐነ እበናይ። ምኑ ወዴጋ ሀለ እቡ ጠዋሊ ክሪ ትብሎ። ሰምዑነ ህሌኩም፣ እንደ ደገኩም ላኪን ክምሰል ኢልርኡኩም። እለ አዋልድ ምስልነ እግል ልከራ ኢኮ? አዋልድ እግል ልትከራ ኢኮ፣ ኢከሳካን አዋልድ። አዋልድ ምስሌ እግል ኢጊሳት ወረቀት ህሌት እግላ። ያ ሰላም። ህተን ዲብ ዐረብየት ሸነን ትብላ እግል ኢጊሳቱ? ሸነን እግል ኢበላት። እንታመ ብሎኮ ዶል ተሐልፍ ሸነን እግል ቲበልቱ። ደሐ? እብለ አካን አደ ጊሶ። የላ። ምን ክም ዘነብዬ ቅያስ አለቡ። ርጎመት ሚ ገብእ? እት አምዕል በጌሸክን ወአሳደፌኒ። ክምሰለ ኢትበሌኒ፣ ረቢ እግልኪ ለቀስመዩ ክሩይ ይህለ። ሌለት ከሬት አለቡኒ። አነ ቅራር ሐርብ ክሩይ እዬ ህላ። ምን ሞት መላጋም ተርፌኒ። ምን አያ ሰዒት ትወዴኒ ሌከ ዳዊት? ሳራ፣ አብሽርኪ። እድንያ ዕዛል ምሰ ወፈጅር ተ። ዕዛል አሰቦሕ ምን ለሐልፈኪ፣ ዕዛል ምሰ እግልኪ ልትጸበር እለ። ዕዝለቼ ጽልመት በደለት። እብ ውጽአት ዕዛል ምሰ አለብዬ ወዕዛል ፈጅር። ምን አያ ሰዒት ትወዴኒ ሌከ ዳዊት? ምስለ እለ ህሌኮ ንየቼ ኢተሓጭሪ። ለእለ ህሌኮ ኖሼ አምረ። ሰሚዕኒ ሌኪ? ምነ ወጃዕክ ወለዐል አነ ወጃዕ ሌኮ። ሐሰብ ክሳረ እየ ረአይ። ሚ ደ ዳዊት ሐውዬ? ሐልቼ አዚም ከልአተኒ። ከከላስ ኢትብከይኒ። አክለ ብኬኪ ጸልዕየት ናኪ እቼ ሌኪ። እሊ አነ ሰፈር ዲብዬ ምን ያሲን እግልኪ እንዴ ቤ ተረፍኮ? እብ ጀላኪ እድንያየት ከደን ተረግ ያበልክዋ? ኮፎ ይዘም። ርሕዬ ኖሼ ሚ በከ እግላ፣ እብ ጀላዬ እንደ ገብአ ለበክህ ህላ እግላ። እምዬ ምን ንኡሼ ቤት አማነ አቴት። እምበል ኦሮት ሕዩመ ብዲብዬ። ወአነ ህይ? አነ ግንዳይ ከደን አነ? አበይካ ግንዳይ ከደን ልግባእ ዳዊት ሕዩመ። መን? ያኸ ለትረየ ቆል ተቀትል ተሕደገን ለከ ሌኮ። ይሐድግ ወይጠልቅ። ሙስጠፋ ሕደግ፣ ሕደግ ሐሬ ተሐይሰከ፣ ትንፋሱ ተሓጭር ሌከ ኡፍ። አባይኪ፣ አባይኪ ወለት ሐሰን ጸዕዳ፣ ሸረ ለበው አዛ፣ ሓይሰት ምን ስናታ፣ ሳልሞ አቦታ። አባይኪ፣ አባይኪ። ዝምኒ ናስኪ አኽ። ሙሽክለት ለይ። አንጸባ ገዱ። መንጌ፣ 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 መንጌ ጾር ክቡድ ረስመ ሸንገል፣ ባዕሉ ኢሰክብ ህመት ሐንገል፣ መንጌ ቱ ፈጅር ሐቴ ሐቴ፣ ዎሮት ለአዘሮ እግሉ በድል። መንጌ፣ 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 መንጌ ጾር ክቡድ ረስመ ሸንገል፣ በዕሉ ኢሰክብ ሀመት ሐንገል፣ መንጌልቱ ፈጅር ሐቴ ሐድግ፣ ዎሮት ለአተርፎ እግሉ በድል። ቤት እድንያ ኢነመነ ለከም ተጎድድ ዋዴ፣ መግሀብ ቂመት አለቡ ፈጅር ተትአሲኒ።